ରଙ୍ଗ ଆହୁରି ମାର ମାର ତତେ କିଏ ଏମିତି କରିଛି ବେ ଆଇ ପାଖକୁ ଆଇ ତତେ କିଏ ଏମିତି କରିଛି ବେ ତତେ କିଏ ଏମିତି କରିଛି ବେ ତୁ ଆପେ आपू एईटा एटा होता सार को टे मार्चंती ताकू टे देखेबा मधु सार मालिंगा बढ़िया देखाला सब तो तुमर पूजिनी की देही भाव भगती मु किछि जाने नाही रेणु घड़ी रख पाद तले तोर सोम स्वामी त्राही कर हेलो हाय नमस्कार मु रंजित आपन देखछन त्रिपाठी फार्म एंड ब्लॉग आज होली होली रे आपण मानको समस्त की अभिनंदन तो आज होली रे गोटे बढ़िया ब्लॉग वीडियो हेची गाँ रे छोट छुआ माने केमिति होली खेलुचंती आ सब गाँ रे केमिति कोन चालची तो जीवा देखिया वीडियो केमी लागिवो जदि भल लागिवो लाइक करिवे शेयर करिवे सब्सक्राइब करिवे तो चलंत जीवा आज होली खेल आज कई रागिवे नहीं जदि कोटी कौन भूल थाए ताले क्षमा करिवे तो चलन जीवा देखिया वीडियो शेष पर्यंत देखुथिबे जय जगन्नाथ जय श्री राम देखो मो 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 अवस्था कौन करचंदी पिला सब पूरा खाली मुंड फटा रंग रे बोली देइचंदी मते सबू तो ये रंग किणिया व्यस्त रहा पकाना से मुंड फाटिकी नष्ट हम तू मेंजर मेंजर तू मेंजर पकौनु तापर पका एई होली तो आमे देखि नथिलु आ हैप्पी होली इरा तो मुहरे कोन टिके रे कलर लागी नहीं कोन कोन मामू दिए मारी हैं मामू को मारिबू आ देख मामू को मारिबो एईटा एईटा टोकाटा होली एई टोका खेलची तुमको आमे टिके मारिबू मारिबू जे मु टिके पछेकी रहउची बा जानिबा न हैप्पी होली भाई हैप्पी होली हैप्पी होली तमे पछरा वीडियो करछ किंतु पछंडे रंग हैना आमे रंग हने बा करि परिमु नै जतु भाई होली ऊपर तमर बहुत ज्ञान रो मु देखुची काना सकाळ रेडी हो जाइलनी होली भाई हैं तमे होलीटा करौछ ए छुआ सब आइले होली खेलिया भाई को होली खेल होउची ए तो आउ ए हैप्पी होली ए तो मुहरे पशिया लगी होली रंग कौन करू रंग पका र र र र र रंग मारिबू मारिबू र मु देबी मारिबू ए आज आज होली होली परा दिन रे आज होली परा दिन रे तमरा गोटे खेलुले ताको अवस्था खराब हो जाईची लज्जा नहीं तो मुह गोटे फ्री फायर पकईच अरे फ्री फायर गोटे खेलटा केमी चलची पकुआ पकुआ बाबरे होली रे मारो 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 आउरी मारो गड़े मार मारो भाई मारो दाम मारो रंग आउरी मारो मारो मारिकी सुखे देला से एडा होली परा दिन तमे एठी कोन फ्री फायर खेल चलची कि भाई हैं भजिया आजू तू क्यों हिसाब रे खेलजू
ଖୁସିର ଦିନ ଭିତରେ ହଁ ଗୋଟେ ଖୁସି କରୁଥିଲି କଣ ଖୁସି କରୁଛୁ ପକେଇଦେଲେ ରଙ୍ଗ ପକେଇଦେଲେ ଯେ ଫୋନଟା ସେଇଥିରେ ମୁଁ ଜିତିଗଲି। ହଁ ମୁଁ ଜିତିଗଲି। କେତେ ଟଙ୍କା ପାଇଲୁ ଦେଖନ୍ତୁ କଣ ହେଇଛି ଆମର କେତେ ଟଙ୍କା ପାଇଲୁ ଖରାପ ହେଇଯାଇଛି ମୋବାଇଲର। ପୁରା ଅବସ୍ଥା ଖରାପ ହେଇଯାଇଛି ବି ତଥାପି ମୁଁ ଜିତିଛି। ତଥାପି ମୁଁ ଜିତିଛି। କେତେ ଟଙ୍କା ମିଳିଲା ତୋତେ ଆଗକୁ ଅଛି ପେଣ୍ଡିଂ ରେ ପଇସା ଅଛି। ଅଛି ପଇସା ପେଣ୍ଡିଂ ରେ ଆସିବ ଆସିଲା ସେ ମୋବାଇଲ ଟାକୁ ପାଣିରେ ଧୋଇଲାଣି ସେ ପିଲା ଆଉ ବଢିଆ ହେଇଛି ହଁ ଦେଖା ତାହେଲେ ମୁଁ ମାରି ଦଉଛି ପାଣିରେ ଦେଖା କିଛି ହବନି ତା ମୋବାଇଲ କିଛି ହବନି ପାଣିରେ ଧୁଆନେ କିଛି ହବନି ମତେ କଲର ମାରିବ ନା କଣ ତମେ ହଁ ଗାଲର ତ ମାରିବା ହରି ବୋଲ ପୁରା ପଚେଇ ଦେଇଗଲ ମୋ ମୁହଁଟାକୁ ଆଉ ଗୋଟେ ଗୀତ ହଉ ସବୁ ତ ତୁମର ତୁଜିମିକି ଦେହି ଭାବ ଭକତି ମୁଁ କିଛି ଜାଣି ନାହିଁ ରେଣୁ ଘଡ଼ି ରଖ ପାଦ ତଳେ ତୋର সোম স্বামী ত্রাহি কর ত্রাহি কর তুমি যুগে যুগে নিয় অবতার নরতনু দেখি করে অনাদার পরে প্রতিমূর্তি পূজা হুয়ে তোর ତତେ କିଏ ଏମିତି କରିଛି ବେ ଆଇ ପାଖକୁ ଆଇ ତତେ କିଏ ଏମିତି କରିଛି ବେ ତତେ କିଏ ଏମିତି କରିଛି ବେ ତୁ ନା ଆପେ ଆପେ ବୋଲି ଖେଳୁଛୁ କୋଉ ମିଟୁ ହେରିକା ବେ ଆର ମୁଣ୍ଡ ମିଟୁ ତ ମୁହଁ ଫୁହଁ ଦେଖେନି ଦେଖା ହଉଛି ନା ଆଉ କିଛି ତୁ କାଇଁ ହୋଲି ଖେଳିଲୁ ସେ ବୁଟା ଉପରେ ମାରିଦିଅ ଗଲା ରଙ୍ଗ ମାରିବା ହୋଲି ପିଲା ବାହାରି ଆଇଲେଣି ରେଡି ହେଇକି ବର୍ତ୍ତମାନ ଭୋଜି ହବ ଚିକେନ ପକୋଡା ୱିଥ ଚିକେନ ଗ୍ରେଭି ହଁ ଏ ଦିଟା ହବ ମାନବ ବାଇଲେ ମାରିବେ ଟିକେ ରଙ୍ଗ ଏମିତି କି ରଙ୍ଗ ମାରନ୍ତି ଭାଇ ଏମିତି କି ରଙ୍ଗ ପାଟି ମାଟି ସବୁ ପୁରେଇ ଦଉଛି ହାପି ଦେଖିଆ ତ ମୁହଁଟା ଏଇଟା ଏକା ଏଇଟା ହୋତା ସାର୍ ଙ୍କୁ ଟିକେ ମାରୁଛନ୍ତି ତାଙ୍କୁ ଟିକେ ଦେଖେଇବା ମଧୁ ସାର୍ ମାଲିଙ୍ଗା ବଢିଆ ଦେଖା ହେଲା ବଢିଆ ଦେଖା ହେଲା ମାର ସେ ମୁଣ୍ଡରେ ମା ଗୋଟେ ଧରି ମୁଣ୍ଡରେ ମାର ଲାଲୁ ଟା ବଢିଆ ଦେଖା ଯାଉଛି ଲାଲୁ ଟା ବଢିଆ ଦେଖା ଯାଉଛି ଦେଖା ଯାଉନି କିଛି ମୋ ପାଟି ଫୁଟି ପାଟି ଭିତରେ ପଳେଇ ପିଲା ଗୁଡା ସବୁ ଏଇଠି ଅଛନ୍ତି ଆଉ କଣ ମୁଣ୍ଡରେ ସେଇଠି ମାରିଦିଅ ତା ମୁଣ୍ଡରେ ଏଇଟା ଗୋଟେ ମାରିଲ ହୋଲି ଏଇଟା ଗୋଟେ କଲ କକାଙ୍କୁ ମାରିକି ହୋଲି ଆମେ ଆରମ୍ଭ କଲୁ ଆମେ ପ୍ରସ୍ତୁତ ହେଲୁ ହୋତା ସାରଙ୍କର ବଡି ଅଛି ହୋତା ସାର୍ ଆଇଲେ ବାବା ପୁରା ଜବରଦସ୍ତ ଦେଖା ଯାଉଛି କଣ ଚାଲିଛି ହାଣ୍ଡି ଧୁଆ ରଙ୍ଗ ଗୋଳଉଛୁ ନା ଭୋଜି ହବ
ପଳେଇବା ପା ମାର ମାର ହାଣ୍ଡି ହାଣ୍ଡି ମାର ଭାଇ ତୁ ପଳେଇ ଆସିଥିଲୁ ଘରକୁ ଗାଁକୁ ଚାଲ ଗାଁକୁ ଚାଲ ଗାଁକୁ ଚାଲ